དེ་རིང་འདི་དགའ་ལྡན་ལྔ་མཆོད་རེད། ང་ཚོ་གཞིས་ཆགས་ཀྱི་དགའ་ལྡན་ལྔ་མཆོད། ད་དེ་སྤུ་གུ་ཚང་མ། ཞབས་ལ་གསོལ་བ་འདེབས། འཇམ་པའི་དབང་པོ་འཇམ་པའི་དབྱངས། དབང་པོ་མ་ལུས་འཇོམས་མཛད་གསང་སྔགས་དོན། གང་དེ་གུས་པས་གཙུག་གིས་བཙུགས་པ། བློ་བཟང་གྲགས་པའི་ཞབས་གང་དེ་གུས་པས་གཙུག་གིས་བཙུགས། ད་དེ་དགའ་ལྡན་ལྔ་མཆོད་ཀྱི་ད། འཇམ་མགོན་རེད། འཇམ་མགོན་རེད། ཁྱོད་ནི། མཁས་པའི་གཙུག་རྒྱན་ཙོང་ཁ་པ། བློ་བཟང་གྲགས་པའི་ཞབས་ལ་གསོལ་བ་འདེབས། མི་དམན་བརྩེ་བའི་གཏེར་ཆེན་སྤྱན་རས་གཟིགས། དྲི་མེད་མཁྱེན་པའི་དབང་པོ་འཇམ་པའི་དབྱངས། བདུད་དཔུང་མ་ལུས་འཇོམས་མཛད་གསང་བའི་བདག། གངས་ཅན་མཁས་པའི་གཙུག་རྒྱན་ཙོང་ཁ་པ།